ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ཀ་ཟུག་གི་མདང་གོ་མ་ང་དང་ཡིན། ཐུན་དྲུག་བླ་མའི་རྣལ་འབྱོར་རི་ནང་ནས། བླ་མ་རྡོ་རྗེ་འཆང་ཡབ་ཡུམ་ཡལ་འབྱོར། རང་གི་དམ་ཚིག་པའི་ལྷ་ནང་གཉིས་ཀ་གཅིག་ཨིན་ཁན་ནི་ཚུལ་ལ་སྤྱན་འདྲེན་ཅོས་སེ་ཡང་མེན་ན་གདན་འདྲེན་ཅོས་སེ་ཁྱོངས་ཏེ། སོང་པ་སང་ནི་ད་དེ་རིང་ང་དང་ངི་ཚོགས་བསགས་སྒྲིབ་སྦྱང་ཅོ་ཅེས་སི་ཚོགས་བསགས་ཡན་ལག་ཀུན་ནི་ནང་ནས་ཨིན་ནོག། ད་དེ་ནང་ནས་གོ་མ་ང་དང་ཕྱག་འཚལ་བའི་ཡན་ལག་ནས་བཏང་སྟེ་ཡོད་དེ་ནོག་ཧ་ལ་ལེ། སོང་པ་སང་ནི་འི་བོའི་ནང་ཕྱག་འཚལ་བའི་ཡན་ལག་གཅིག་པོ་མ་ནི་མེད་པ་ནོག། ཡང་དེ་མེན་པ་ཡང་ནམ་རྒྱུན་ནི་ང་དང་ངི་བཟང་པོ་སྤྱོད་པའི་སྨོན་ལམ་མི་ནང་ང་ཡོང་ཁན་ཙོགས་ལ། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་བྱང་ཆུབ་ཕྱིར་བསྔོའོ་གསུངས་ཏེ། ཡན་ལག་བདུན་ནི་ཐོག་ནས་ཚོགས་བསགས་ཅེས་ཅན་ཡོང་ནོག། སོང་པ་དེ་ཙོགས་ཀུན་ནང་ཨིན་ནའང་ཡོད་ནའང་འགྲིག་སྟེ་ནོག། ཨིན་ནའང་དག་ས་ཨིན་ན་ཚེར་ནང་བཞིན་ཅོ་ན། ད་ཕྱག་འཚལ་ཅེས་ཅན་ནི་ཡན་ལག་དོན་དག་པོ་ཁྱེད་དང་ཚོགས་བསགས་ཅེས་ཅན་ནི་ཚིར་ཀ་འོ་ནི་ནོག། སོང་པ་དེ་ནང་ང་དེ་བོ་གསུང་བ་མཛད་དེ་འདུག་པ། གང་གི་དྲིན་གྱིས་བདེ་ཆེན་ཉིད། སྐད་ཅིག་ཉིད་ལ་འཆར་བ་གང་། བླ་མ་རིན་ཆེན་ལྟ་བུ་ཡི། རྡོ་རྗེ་ཅན་གྱི་དཔལ་ལ་འདུད་གསུང་བ་མཛད་དེ། ད་གང་གི་དྲིན་གྱིས་བདེ་ཆེན་ཉིད་ཟེར་ཏེ་གསུང་བ་ཅིག་ནང་འི་ནང་ང་དྲིན་ཅན་བླ་མ། ཀ་བོ་ང་དང་བླ་མ་སངས་རྒྱས་སུ་ཙོགས་ནང་ཁྱད་མེད་ཁན། དེ་ཙོགས་སི་མདང་ངི་ཀ་ཟུག་ང་དང་བླ་མ་རྡོ་རྗེ་འཆང་ཡབ་ཡུམ་པོ་སངས་རྒྱས་ཞུ་ནའང་དེ་ན་ཨིན། བླ་མ་ཞུ་ནའང་དེ་ན་ཨིན། རྡོ་རྗེ་འཆང་ཞུ་ནའང་དེ་ན་ཨིན། སོང་པ་སང་དེ་ཙོགས་ཤིག་ང་དང་མཐོང་བ་ཅིག་ན་མཉམ་པོ་ཧ་ལས་པའི་རང་ངི་སེམས་མི་ནང་ནས་དད་པ། ཀ་དད་པ་བོ་ཁྱེད་དེ་ན་བླ་མ་རྡོ་རྗེ་འཆང་ངི་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་ཤེས་ཏེ་དད་པ་ཞིག་སྐྱེ་ཅིག་ན་མཉམ་པོ་དེ་དད་པ་བོ་བཅོས་མ་མ་ཡིན་ཁན་ནི་དད་པ་ཞིག་གྱུར་རེ་ཀྱག། ཀ་བོ་དེ་དད་པ་བོ་མི་ནང་པ་རེ་དོ་དད་པ་ཞིག་མ་ནེ་མེན་ཀྱག། སོང་པ་དེ་ཙོགས་སི་དད་པ་ཞིག་ཡོད་ཁན་བི་བཞག་སྟེ། ད་དེ་ཙོགས་སི་དད་པ་ཞིག་ཡོད་པ་ནེ་བཏང་སྟེ་ནང་ད་དད་པ་དེ་ཙོགས་སི་ཤུགས་རྐྱེན་ལ་བརྟེན་ཏེ་བླ་མའི་བྱིན་རླབས་པོ་རང་ངི་སྙིང་ང་ཏན་ཏན་ན་ཁོ་རང་འབབ་ཐུབ་བ་ནོག་མོལ་ལ་ནོག། ཡང་ན་ང་དང་དེ་བོ་ད་རང་ངི་དད་པ་ཤུགས་ཆེན་མོ་ཡོད་ད་ཅིག་ན་མཉམ་པོ་རང་བཞིན་ནི་ཤེས་ཁན་ནི་དད་པ་བོའི་ཤུགས་ལ་རང་ངི་བྱིན་རླབས་ནང་དངོས་གྲུབ་ཏན་ཏན་ན་ཁོ་རང་ཐོབ་ཅེས་ཅན་ཡོད་ཀྱག་མོལ་ལ་ནོག་ཧ་ལ་ལེ། ད་སོང་པ་སང་ནི་དེ་བོ་ཀ་ཟུག་གི་ནོག་ཞུ་ན་གང་གི་དྲིན་གྱིས་བདེ་ཆེན་ཉིད་ཟེར་ཏེ་གསུང་བ་མཛད་དེ་འདུག་པ། ད་བླ་མ་རྡོ་རྗེ་འཆང་དེ་ན་ཁོ་རང་ང་དང་རང་ངི་དད་པ་ན་མཉམ་པོ་དྲན་ན་ཅིག་ནང་དེ་ན་དྲན་པ་ཙམ་ཞིག་གིས་བདེ་བ་ཆེན་པོ་རང་ང་ཐོབ་ཐུབ་བེད་མོལ་ལ་ནོག། ད་འི་བདེ་བ་ཆེན་པོ་ཞུ་བ་ཅིག་ན་མཉམ་པོ་དེ་བདེ་བ་བོ་ལ་ནམ་རྒྱུན་ང་དང་ཆོས་སི་ཚིག་གི་ནང་ནས་འོད་གསལ་ལྷན་ཅིག་སྐྱེས་པའི་བདེ་བ་ཆེན་པོ་ཟེར་ཏེ་ཞུ་ཡོད་ནོག། དོན་དག་པོ་ཅི་ནོག་ཞུ་ན་བླ་མ་རྡོ་རྗེ་འཆང་ངི་རང་བཞིན་པོ་འོད་གསལ་བའི་རང་བཞིན་ཅན་ཨིན་ཀྱག། བླ་མ་རྡོ་རྗེ་འཆང་ངི་གོ་འཕང་པོ་བདེ་བའི་རང་བཞིན་ཅན་ནི་གོ་འཕང་ཨིན་ཀྱག། དེ་བདེ་བ་འོང་ཁྱེད་དེ་ན་བདེ་བ་རང་བཞིན་གྲུབ་སྟེ་ཡོད་ཁན་ནི་བདེ་བ་མེན་པ་སྟོང་པའི་རང་བཞིན་ཅན་ནི་བདེ་བ། དེ་བོ་ལ་དེ་ང་དང་བདེ་སྟོང་དབྱེར་མེད་ཟེར་ཏེ་ཞུ་ཡོད་ནོག་ཧ། སོང་པ་སང་ནི་བདེ་སྟོང་བདེ་བ་ཨིན་ཁན་ལ་སྟོང་པའི་རང་བཞིན་ཅན་ཨིན་ཁན། སྟོང་པའི་རང་བཞིན་ལ་སྟོང་པ་སྟོང་རྐྱང་མ་ནེ་མེན་ཁན་བདེ་བའི་རང་བཞིན་ཅན་ཨིན་ཁན། ཡང་མེན་ན་ང་དང་མཉམ་བཞག་ནང་རྗེས་ཐོབ་ཞུ་ནོག། དེ་ནས་མཉམ་རྗེས་དབྱེར་མེད་ཞུ་ནོག་ཧ། སོང་པ་སང་ནི་དེ་ཙོགས་སི་མཉམ་བཞག་ནང་རྗེས་ཐོབ་གཉིས་ཀ་སོ་སོ་ནས་ཕྱེ་ཉན་ཅེས་མེད་ཁན། འོད་གསལ་ནང་དེ་ན་བདེ་བ་ལྷན་ཅིག་སྐྱེས་པའི་ཡེ་ཤེས་དེ་ཚང་མ་མ་ནེ་མཐར་ཐུག་པའི་ཀ་བོ་ང་དང་ས་བཅུ་མཐར་ཕྱིན་ཏེ་ཡོད་ཁན་ནི་བདེ་བ་ཆེན་པོ་ཡོད་པ་སང་བདེ་ཆེན་ཉིད་ཟེར་ཏེ་གསུངས་ནོག། ད་ ད་དེ་ཙོགས་སི་བདེ་བ་ཆེན་པོ་ཁྱེར་ཏེ་ན་དེ་ན་སྐད་ཅིག་ཉིད་ལ་འཆར་བ་གང་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་སྐད་ཅིག་ཟེར་ར་ཅིག་ན་མཉམ་པོ་དུས་སི་ཁ་ཕབ་སེ་ཁྱེར་ར་ཅིག་ནང་ཡིན་ན་ཟུག་གི་ང་དང་དུས་སྐད་ཅིག་ཞུ་ཡ་ཅིག་ནང་སྐད་ཞུ་མཁན་པོ་དག་ས་ང་དང་ལག་པའི་སེ་གོལ་བཏང་ཆ་ཅན་ནི་སྒྲ་བོ་ཡང་ན་སྐད་པོ་ལ་ཞུ་ནོག་པ། ལག་པའི་སེ་གོལ་ཅིག་བཏང་ཅིག་ན་མཉམ་པོ་དེ་ནང་སྐད་ཅིག་གི་ཆ་མང་པོ་ཕལ་ཆེར་ཡོད་མ་ལ་ནོག། སོང་པ་ས་ནས་ད་དེ་ཙོགས་སི་སྐད་ཅིག་གི་ཆ་ཕལ་ཆེར་ཅན་པོ་ལ་དོན་དག་པོ་ཁྱེར་ཏེ་ན་སྐད་ཅིག་པ་བོ་ལ་དུས་མཐའི་སྐད་ཅིག་མ་ནང་བྱང་རྫོགས་སྐད་ཅིག་མ་ཟེར་ཏེ་གཉིས་ཕྱེ་ནོག་པ། ད་དེ་ནང་ནས་དག་ས་ང་དང་དོན་དག་པོ་ཁྱེར་ཏེ་ན་ལས་ཤིག་འགོ་འཛུགས་བཅོས་སེ་ཚར་ཚར་ཚག་པིག་དེ་བའི་ནང་ང་སྐད་ཅིག་རྩི་རྒྱུ་ཡོད་མཁན་སྐད་ཅིག་གི་ཆ་རྩི་རྒྱུ་ཡོད་མཁན་པོ་ལ་བྱང་རྫོགས་སྐད་ཅིག་མ་ཟེར་ཏེ་བཤད་དོ་ནོག་པ། སོང་པ་ད་དེ་བོ་ཅི་ནོག་ཞུ་ཡོད་ན་ཀ་ཏོ་དོན་དག་པོ་ཁྱེར་ཏེ་ན་ཨི་ཙོགས་སི་བླ་མ་རྡོ་རྗེ་འཆང་ངི་བདེ་བ་ཐོབ་ཅེས་པོ་ལ་ཡིན་ན་ཟུག་གི་ལས་ལ་དམིགས་པ་ནི་མེད་ཀྱག་མོལ་ལ་ནོག་ཧ། ཅི་ཡ་ཞུ་ན་ཀ་ཏོ་ང་དང་ཀའོ་བསྐལ་ཆེན་གྲངས་མེད་གསུམ་མ་ཚོགས་བསགས་དགོས་ས་ནོག་མོལ་ལ་ནོག། བསྐལ་ཆེན་གྲངས་མེད་གསུམ་ཟེར་མཁན་པོའི་བསྐལ་པ་ཆེན་པོ་ཟེར་ར་ཅིག་ན་མཉམ་པོ་བསྐལ་པ་ཆེན་པོ་ལ་ང་དང་གོ་མ་བར་གྱི་བསྐལ་པ་80་ཟེར་ཏེ་ཟེར་ནོག་པ། བར་བསྐལ་80། དཔེར་ན་ང་དང་འཇིག་རྟེན་ཁོ་རང་ཆགས་ཅིག་ན་མཉམ་པོ་འཇིག་རྟེན་ཆགས་པའི་བསྐལ་པ་20། དེ་ན་གཙོ་བོ་ཁྱེར་ཏེ་ན་འཇིག་རྟེན་གནས་པའི་བསྐལ་པ་20། འཇིག་པའི་བསྐལ་པ་20། སྟོང་པའི་བསྐལ་པ་20་ཟེར་ཏེ་དེ་ལ་ཉི་ཤུ་ཉི་ཤུ་བཞི་དང་སེ་བར་བསྐལ་80་ཞུ་ནོག་པ། བར་བསྐལ་80་བ་ཁྱེར་ཏེ་ན་བསྐལ་ཆེན་གཅིག་ཟེར་ཏེ་ཟེར་ནོག་པ། ད་བསྐལ་ཆེན་གཅིག་མིན་པ་བསྐལ་ཆེན་དེ་ན་གསུམ་ཞུ་ནོག། བསྐལ་པ་ཆེན་པོ་གསུམ། སོང་པ་ས་ན་ཨི་བོ་བསྐལ་པ་ཆེན་པོ་གསུམ་ཟེར་ར་ཅིག་ན་མཉམ་པོ་དེ་བའི་ནང་ང་ད་བསྐལ་པ་རེ་རེ་ནང་ང་ད་ན་ད་ང་དང་གྲངས་ཀའི་ནང་ང་ཁོ་ཕབ་ཉན་ཅེས་ཅན་ཅིག་ཡིན་ནོག་མ་ནི་གྲངས་ཀ་མ་ནི་མེད་མཁན་ཅིག་མེན་ནོག་ཞུ་ནོག། བསྐལ་ཆེན་བསྐལ་པ་གྲངས་མེད་ཟེར་ར་ཅིག་ན་མཉམ་པོ་ད་གྲངས་ཀའི་ནང་ཕབ་ན་ག་ཟུག་ག་ཕབ་དགོས་ཟེར་ཀྱག་ཞུ་ན། ཨང་ཀི་ནང་ཕབ་ན་ག་དུ་ཨང་ཀི་གཅིག་ཅན་ཅིག་ནང་ཨང་ཀི་ཡང་ན་ང་དང་ཟི་རུ་ཅན་པོ་ཟི་རུ་60་ཅན་པོ་ལ་བསྐལ་པ་ཆེན་པོ་གཅིག་ཟེར་ཏེ་ཞུ་ཡོད་ཀྱག་པ། བསྐལ་ཆེན་གཅིག། དེ་ན་གཙོ་བོ་ད་དག་ས་བསྐལ་ཆེན་གྲངས་མེད་གསུམ་ཟེར་ཅིག་ན་མཉམ་པོ་དེ་བའི་ནང་ང་ཨང་ཀི་གསུམ་ནང་ཟི་རུ་60་ཡོད་དེ་ནོག་ཧ། འོ་དེ་ཙམ་ཅིག་གི་གྲངས་རྩི་ཅེས་ཅན་ཡོད་དང་། སོང་པ་ད་དེ་ཙམ་མི་དུས་ཡུན་རིང་མོའི་ནང་ལ་མེ་ནས་རང་ངི་དེ་ཙོགས་སི་བླ་མ་རྡོ་རྗེ་འཆང་ངི་ཟེར་ནང་ཡང་ན་ང་དང་དེ་ཟུག་དུས་ཡུན་རིང་མོ་ཅིག་གི་ནང་ཚོགས་བསགས་ཏེ་མེ་ནས་དེ་ནང་ང་དང་ད་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་པའི་ལམ་ཟེར་ཏེ་ཡ་དེ་ནས་དེ་ན་ང་དང་སོ་སོ་སྐྱེ་བོའི་དེ་ན་གཙོ་བོ་ཁྱེར་ཏེ་ན་ས་བརྒྱད་དེ་ན་ས་བཅུ་རྒྱུན་མཐའ་དེ་ཙོགས་སི་དེ་ན་ང་དང་ལམ་མང་པོ་ཞིག་གི་ནང་ལ་ཚོགས་བསགས་སྒྲིབ་སྦྱང་མང་པོ་བཅོས་ཏེ་མེ་ནས་ཐོབ་པ་མེད་མོལ་ལ་ནོག་པ། ད་ཡིན་ནའང་བླ་མ་རྡོ་རྗེ་འཆང་ཞུ་མཁན་པོ་ད་ན་དེ་ཙོགས་སི་ང་དང་དུས་ཡུན་རིང་མོ་མིན་པ་རང་ངི་དད་པ་ནང་བླ་མ་རྩེ་གཅིག་གི་གསོལ་བ་བཏབ་ཅེས་ནང་རང་ངི་བདེན་པའི་མི་ཚེ་འདི་ནས་ཁ་འབྲས་བུ་སྨིན་ཅེས་ཅན་ནི་བསོད་ནམས་མི་རྒྱབ་རྟེན་ཤུགས་ཆེན་མོ་ཡོད་ན་ད་ན་དུས་ཐུང་ཅིག་གི་ནང་ཡིན་ན་ཡང་བླ་མ་རྡོ་རྗེ་འཆང་ངི་གོ་འཕང་ཐོབ་ཐུབ་ཡོད་མོལ་ལ་ནོག་ཀའོ། ད་ན་ཟུང་འཇུག་ལྷན་སྐྱེས་ཀྱི་བདེ་བ་ཟེར་མཁན་པོ། སོང་པ་ད་དག་ས་ཨི་ཙོགས་སི་བསྐལ་པ་གྲངས་མེད་གསུམ་ཟེར་མཁན་ཀུན་དག་ས་འདི་ཙོགས་སི་དུས་ཚོད་ཐུང་ཅིག་ནང་བསམ་པ་བཏང་ན་མ་ཁ་ཅིག་གི་ནང་ནས་མ་ནས་ཐུང་ཅིག་ནང་ནས་ཐུང་ཅིག་མ་ནས་ཡིན་མེན་ནོག་པ། དེ་བོའང་ག་ཟུག་ང་དང་དག་ས་ད་ཉམས་ལེན་བཅོ་ཅེས་ན་མཉམ་པོ་ཨི་ཙོགས་སི་ཡི་དམ་མི་ལྷར་བསྟེན་ཏེ་ཉམས་ལེན་བཅོ་ཅེས་ཅན་ན་ལོ་གསུམ་ཕྱོགས་གསུམ་མི་ནང་ང་ཉམས་ལེན་བཅོ་ཅེས་ནང་དེ་ལོ་གསུམ་ཕྱོགས་གསུམ་མི་ནང་ཉམས་ལེན་བཅོ་ཅེས་ཅན་པོ། ད་ནི་ཁོ་བསྐལ་ཆེན་གྲངས་མེད་གསུམ་མ་ཚོགས་བསགས་མཁན་ནི་དུས་ཤིག་གི་ནང་ཁོ་ག་བསྟུན་ཏེ་བཤད་ན་ད་ནི་མ་ནི་ཁོ་ཉུང་ཅིག་མ་ནི་ཡིན་མ་ནོག་པ་མོལ་ལ་ནོག་ད། ཅི་ཞུ་ན། དེ་ཙོགས་བསྐལ་པ་ཆེན་པོ་བར་བརྟེན་ཏེ་སྐད་ཅིག་གི་མ་ནི་ཐུང་ཅིག་ཙོགས་ཤིག་མ་ནི་ཡང་དུས་ཡུན་ཅིག་ཉུང་ཅིག་མ་ནི་འགོར་ར་མེ་ནོག་མོལ་ལ་ནོག། ད་ཨི་ཙོགས་ང་དང་ཀའོ་ལོ་གསུམ་ཕྱོགས་གསུམ་མི་ཉམས་ལེན་བཅོ་ཅེས་ཅན་ཀུན། སོང་པ་ཨི་ཙོགས་ལོ་གསུམ་ཕྱོགས་གསུམ་མི་ཉམས་ལེན་བཅོ་ཅེས་ཅན་ཅིག་གི་རྒྱུ་དེ་སྐད་ཅིག་ཉིད་ལ་འཆར་བ་གང་ཞུ་ཅེ་ན་མཉམ་པོ་དུས་ཚོད་ཐུང་ཅིག་གི་ནང་ང་ད་ན་ཀའོ་བྱང་ཚོགས་ཀྱི་སྐད་ཅིག་ཡང་ན་ང་དང་དུས་ཚོད་ཐུང་ཅིག་ལས་ཤིག་འགོ་བརྩམས་ཏེ་འོ་དེ་ལས་པོ་ཚར་ཚར་ཚག་པ་ཅིག་གི་ནང་ད་ན་ཨི་ཀའོ་ང་དང་རང་གི་བླ་མ་རྡོ་རྗེ་འཆང་ དེ་ཙོགས་བླ་མ་རིན་ཆེན་ལྟ་བུའི་སྐུ་གསུངས་སེ་ད་བླ་མ་རིན་པོ་ཆེ་བླ་མ་རྡོ་རྗེ་འཆང་ད་རང་གི་དྲིན་ཅན་བླ་མ་ཞུ་ནང་སངས་རྒྱས་ཞུ་ནང་ཁྱད་མེད་མཁན་དེ་བོ་ལ་བརྟེན་ཏེ་དེ་ནས་ཅི་ཆ་ནོག་ཞུ་ན་དེ་ནས་རང་གི་ཚོགས་བསགས་སྒྲིབ་སྦྱང་རྒྱལ་ལ་ཤུགས་ཆེན་མོ་དད་པ་དག་སྣང་ན་མཉམ་པོ་བཅོ་ཅེ་ནང་དེ་རྡོ་རྗེ་འཆང་གི་སྐུ་རང་བཞིན་ནི་ང་དང་འགྱུར་ཐུབ་ཅེས་ཅན་ཡོང་ནོག་མོལ་ལ་ནོག་ཧ། གསུངས་པ་ས་ནས་ཟུང་འཇུག་རྡོ་རྗེ་འཆང་གི་སྐུ་སྒྲུབ་ཐུབ་ཅེས་ཅན་ནི་དེ་ཟུག་གི་དུས་ཐུང་ཅིག་ནང་རང་དད་པ་ནང་དག་སྣང་ཡོད་ན་སྒྲུབ་ཐུབ་པ་ཡོད་ན། དེ་ན་ད་དེ་ཙོགས་ཀྱི་རྡོ་རྗེ་འཆང་གི་སྐུ་ཁྱེར་ཏེ་ན་ད་མ་དེ་ན་ཧ་ལས་པའི་ང་དང་རང་ན་རང་སྙིང་ཁུང་རུས་པའི་གཏིང་ནས་དད་པ་ནང་མཉམ་པོ་དང་བ་ནང་མཉམ་པོ་དེ་ན་ཡིད་ཆེས་དང་མཉམ་པོ་དེ་ན་ག་ཟུག་ང་དང་ཨི་ཙོགས་ཀྱི་སྐུ་ལ་དེ་ན་ཕྱག་འཚལ་དགོས་ཤེས་ཅན་ཡིན་ད་ཡིན་མོལ་ཏེ་ནོག། ད་དེ་གསུངས་པ་དེ་ཟུག་གི་དགོས་པ་རྒྱུ་མཚན་མང་པོ་ལ་ལྟས་ཏེ་དེ་ན་བླ་མ་རྡོ་རྗེ་འཆང་གི་སྐུ་ལ་ཕྱག་འཚལ་ལེ་མོལ་ཏེ་ནོག། གསུངས་པ་སང་ད་དག་ས་འདི་ན་ང་བླ་མ་རིན་ཆེན་ལྟ་བུའི་སྐུ་ལྟ་བུ་ཡི། རྡོ་རྗེ་ཅན་བྱ་བ་ལ་འདུད། ད་དེ་སྐུའང་ཁྱེར་ཏེ་ན་སྐུ་རྡོ་རྗེའི་རང་བཞིན། དེ་ནི་འགྱུར་བ་མེད་པའི་རང་བཞིན་ཅན་ནི་སྐུ། འོ་ཆོས་སྐུའི་རང་བཞིན་ཅན་ནི་སྐུ། འོ་དེ་ཙོགས་དེ་ནི་ག་ཟུག་ང་དང་མཐར་ཐུག་སྟེ་ཡོད་མཁན་ནི་དེ་ན་སྐུའི་རང་བཞིན་པོ་ལ་ང་དང་རང་གི་དད་པ་ན་མཉམ་པོ་ཡིད་ཆེས་ན་མཉམ་པོ་རང་གི་ཤེས་པའི་ཐོག་ནས་ང་དང་ཕྱག་འཚལ་ཅེས་ཅན་ནི་ཚིར་ཀ་འོ་ནས་ཐོག་པའི་ཁ་ནས་རང་གི་ཚོགས་བསགས་སྒྲིབ་སྦྱང་བཅོ་ཡེད་མོལ་ཏེ་ནོག། གསུངས་པ་ས་ནས་ཡིན་ནའང་ད་ཕྱག་འཚལ་བའི་ཡན་ལག་ཙོགས་པོ་ཁོ་རང་ཅིག་ཕིངས་ཏེ་ཡོད་དེ་ནོག། གཞན་ད་ཡིན་ན་འདིར་བཞུགས་མཁན་ཚོ་ཚོགས་བསགས་ཅེས་གཅིག་པོ་མིན་པ་ལ་ད་ན་ཡང་ང་དང་ཚོགས་བསགས་ཅེས་པོ་ན་ཕྱག་འཚལ་ཅེས་གཅིག་པོ་མིན་པ་མཆོད་པ་ཕུལ་ཅེས། ད་ན་གཙོ་བོ་བཤགས་པ་ཕུལ་བའི་ཡན་ལག། དགེ་བ་ལ་རྗེས་སུ་ཡི་རང་བའི་ཡན་ལག། ད་ན་ང་དང་བཤགས་པ་ཕུལ་བའི་ཡན་ལག། དེ་ནས་ཚོ་དགེ་བ་བསྔོ་བའི་ཡན་ལག། འོ་དེ་ནས་ཆོས་འཁོར་བསྐོར་བར་བསྐུལ་བའི་ཡན་ལག། མྱ་ངན་ལས་མི་འདའ་བར་གསོལ་བ་འདེབས་པའི་ཡན་ལག། འོ་དེ་ཚོ་བ་དེ་ནས་ང་དང་ཡན་ལག་བདུན་ཚང་སུ་ཡོད་མཁན་ནི་དགེ་བ་བོའང་དེ་ན་ཐུས་ཏེ་ཡང་ན་ང་དང་མཉམ་པོ་ཐུས་བཅུག་སྟེ་ཡང་ན་མཉམ་པོ་ཚང་བཅུག་སྟེ་འོ་དེ་བོ་བསགས་ནའང་མི་འགྲིག་ཅེས་མེད་དེ་ནོག། ཡིན་ནའང་ད་ཡིན་ནའང་གཙོ་བོ་ཕྱག་འཚལ་བའི་ཡན་ལག་ན་མཉམ་པོ་རགས་ཏེ། ཚོགས་བསགས་ཅེས་ཅན་ནི་ཚིར་ཀ་འོན་གྱུར་ཏེ་རྒྱགས་སུ་དེ་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།